အားလုံးပဲမင်္ဂလာပါ Best Guy ရဲ့တင်ကြားရေးချန်နယ်ကနေကြိုဆိုပါရစေ။ဒီချိန်ကတော့ Best Guy ရဲ့ Grade A ခုနှစ်တန်းစနေဟောင်းဗားရယာအားလုံးကိုတင်ကြားပေးသွားမယ်ဒီချိန်တော်ဝင်ခိုင်ဖြစ်ပါတယ်။ဒီနေ့သားတို့သမီးတို့ကိုဒီချိန်တင်ကြားပေးမယ့်ဗားရယာလေးကတော့သမိုင်းဗားရယာလေးပဲဖြစ်ပါတယ်။သမိုင်းဘာသာရဲ့အထက်မှာရှယ်ရိုးကအခန်းတေးခေါင်းစဉ်အောင်မှရှိနေတဲ့တတိယမြန်မာနိုင်ငံတော်အကြောင်းလေးကိုဆက်ပြီးတော့ပြောပြပေးသွားပါမယ်။ဒါကြောင့်ရှေ့ဗီဒီယိုလေးမှာဆိုရှယ်ကနောက်ပိုင်းကာလစည်ရေးရှင်နေကြောင်းကိုလည်းပြောပြပေးသွားတယ်။အခုရှယ်ရိုးကအဲ့နောက်ပိုင်းကာလစည်ရေးရှင်နေနဲ့ပတ်သက်ပြီးတော့ကြံ့ကြီးနေတဲ့ခေါင်းစဉ်လေးတွေကိုဒီချိန်ကဆက်လက်ပြီးတော့ပြောပြပေးသွားမယ်။ဒီဗီဒီယိုဖိုင်ထဲမှာပဲတားလို့သမီးတို့လှုပ်ဆောင်ရမယ်လေ့ကျင့်ခန်းလေးတွေနဲ့မှတ်စုလေးတွေကိုတီချဲကတစ်ခါတည်းပဲပြောပြပေးသွားမယ်။နားမလည်တဲ့မေးခွန်းလေးတွေရှိမယ်ဆိုရင်တီချဲကိုညနေလိုက် discussion မှာပဲပြန်ပြီးတော့မေးမြန်းလို့ရမယ်။ကဲအခန်းတေးရေတို့ဒီမြမတမိုင်းမှာတတိယမြမနိုင်ငံတော့စာမျက်နှာ6ကနေပြီးတော့30အတွင်းကိုဒီနေ့ဆက်ပြီးတော့တီချဲကတင်ကြားပေးသွားမယ်။ကဲအဆူချေတို့ကရှေ့မှာဆိုရင်တတိယမြန်မာနိုင်ငံတော်အကြောင်းအရာနဲ့ပတ်သက်ပြီးရောကုန်းမဧကရေချုပ်ပထမဆုံးတတိယမြန်မာနိုင်ငံတော်တည်ထောင်ခြင်းဟုတ်လားတည်ထောင်ပြီးဆိုချုပ်ဘာဖြစ်မှာလဲကုန်းမမင်းဆက်တွေရှိမယ်အစောပိုင်းကလာစည်ရေးရှင်တွေရှိမယ်ဒီနေ့မှာဆိုရင်နောက်ပိုင်းကလာစည်ရေးရှင်တွေအကြောင်းကိုဆက်လက်ပြီးရောပြောပြပေးသွားမယ်နောက်ပိုင်းကာလစည်ရေးရှင်တွေမှာဆိုရင်ကျွန်မြန်မာနိုင်ငံမှာဟုတ်လားကျွန်မြန်မာနိုင်ငံမှာဆိုရင်မြေချင်းပဒေတရွေးစနစ်တွေထွန်းကားနေတဲ့အချိန်မှာဥရောပတိုင်းမှာဆိုရင်လည်းအရင်းချင်းစနစ်တွေထွန်းကားနေပြီဖြစ်တယ်။အရင်းချင်းစနစ်တွေကျွန်အရင်းချင်းစနစ်တွေရဲ့ပုံစံအရကုံချောတွေရောင်းဝယ်မယ်ကုံချမ်းတွေရရှိဖို့အတွက်နယ်ပယ်တွေတူတာကျွန်နယ်ပယ်တွေကိုတစ်ခုပြီးတစ်ခုချဲ့ထွင်လာကြတယ်။မြန်မာနိုင်ငံမှာရှိနေတဲ့မြန်မာနိုင်ငံရဲ့အဖိုးတန်ဖြစ်တဲ့စန်ဇဘာတေဝါနဲ့တယန်စာရပစ္စည်းတွေကိုတဲ့နေရှက်တွေကကြတော့မျက်စိကြခဲ့ကြတယ်။အိန္ဒိယနိုင်ငံမှာဆိုရင်လည်းကောင်းစွာရှေးကုပ်ယူပြီးတဲ့အင်္ဂလိပ်နေရှက်အိန္ဒိယနိုင်ငံမှာလည်းအင်္ဂလိပ်နေရှက်တွေကကောင်းကောင်းကိုရှိုးပါတယ်ဆိုရင်အခြေချပြီးပြီဟုတ်လား။အဲ့ဒီမှာကျွန်အဲ့ဒီမှာလို့အဲ့ဒီအိန္ဒိယနိုင်ငံမှာမကဘဲနေကြပါလို့မြန်မာနိုင်ငံရဲ့ပြည်တွင်းရေးမှာဆိုရင်လည်းတော့အခါအခွင့်တင်းတဲ့အချိန်နော်ဝင်ရောက်ပြီးရောဆက်ဖက်ခဲ့ကြတယ်။1824မှာဆိုရင်မြန်မာနိုင်ငံရဲ့ပြည်တွင်းရေးကိုတကြိမ်ဝင်ရောက်ဆက်ဖက်တယ်။1852မှာတကြိမ်1885မှာတကြိမ်အင်္ဂလိပ်တွေကမြန်မာနိုင်ငံကိုကျူးကျော်စစ်3ကြိမ်ပြုပြီးတော့တနိုင်ငံလုံးကိုသိမ်းယူခဲ့ကြတယ်။ဘယ်အဆိုရှယ်ရိုးကစစ်3ကြိမ်တိတိဖြစ်ပွားပြီဆိုရင်ကျော်ပထမကျူးကျော်စစ်ဒုတိယကျူးကျော်စစ်တတိယကျူးကျော်စစ်တွေအကြောင်းကိုလေ့လာမယ်။ပထမကျူးကျော်စစ်သည်ကျတို့ပထမအင်္ဂလိပ်ကျူးကျော်စစ်က1824 1826ခုနှစ်အတွင်းမှာဖြစ်ပွားခဲ့တယ်။ဘာကြောင့်ကျတို့အဲ့ဒီမှာကျတို့ပထမဆုံးစစ်ဖြစ်ပွားရတဲ့အကြောင်းရင်းတွေကိုအရင်ကြည့်မယ်။ဘိုးတော်ဘုရားလက်ထက်ကနေစတင်ပြီးတော့ရခိုင်ဘင်္ဂလားနယ်စပ်အရင်းနဲ့ဆက်လင်းပြီးအင်္ဂလိပ်မြန်မာကျတို့အင်္ဂလိပ်နဲ့မြန်မာရဲ့ဆက်မဆက်ဆံရေးရကြတော့ပုံမှုပြီးတော့တင်းမာလာခဲ့တယ်။ဘိုးတော်ဖျားပြီးရဲ့အချိန်မှာဗာကြီးတော်လက်ထက်ကိုရောက်တဲ့အခါမှာဆိုရင်နေဆက်ဒေတာမှာရှိနေတဲ့အရေးခင်းနေတဲ့ဆက်လင်းပြီးတော့လေအရှင်ကြီးကအရင်ကထက်တောင်ပုံမူပြီးတော့ဆွေးရလာခဲ့တယ်။မဏိဘူရာအရင်နဲ့ပတ်သက်ပြီးတော့လေအင်္ဂလိပ်တွေနဲ့မြန်မာရဲ့ဆက်ဆံရေးကလည်းမပြေသေးခဲ့ကြဘူး။ဘိုးတော်လက်ထက်ကမြန်မာတွေနန်းတင်ပြီးခဲ့တဲ့မဏိဘူရာစော်ပါမာဂျစ်စင်ကကြတော့ဗာကြီးတော်ရဲ့ဗိတိတ်တုံးပွဲကိုလာရောက်ဖို့ပြက်ကွက်ခဲ့တဲ့အတွက်ကြောင့်1839မှာဗာကြီးတော်ကမဏိဘူရာကိုမြန်မာတပ်တွေဆင်လွတ်ခဲ့တယ်။မဏိပူရာစော်ပါကမြန်မာတပ်တွေရဲ့တိုက်ခိုက်မှုကိုမခံနိုင်တဲ့အတွက်ကြောင့်ကရှာနယ်လေးကိုပြေးဝင်တယ်။ကရှာစော်ပါကလည်းဒီချေလူကြောက်ရွံ့တဲ့အတွက်ကြောင့်အင်္ဂလိပ်ပိုင်တဲ့အတွက်တွင်းကိုကုပြောပြေးဝင်ပြီးတော့သူတို့ဘက်ကနေကူညီတိုက်ခိုက်ပေးဖို့အတွက်အကူအညီတောင်းခံတယ်။အင်္ဂလိပ်တွေကကရှာနယ်ဂျိန်းတတိယကျုပ်ဂျိန်းတရနယ်တွေကိုမြန်မာတွေဩစာလွှမ်းမိုးမှာကိုအရန်ဆုံးရင်တဲ့အတွက်ကြောင့်မြန်မာတပ်တွေကျုပ်ဒီနဲ့ကျုပ်အခုချေပြောလိုက်တဲ့ကရှာနယ်ဂျိန်းတရနယ်တွေအထူးရှိတက်လာမယ်ဆိုရင်သူတို့ဘက်ကလည်းခုခံတားဆီးဖို့အတွက်စီစဉ်ခဲ့တယ်။အဲ့ဒီနောက်မှာဆိုရင်ကစားနယ်ဂျိန်းတရနယ်တွေကိုဗိတိချအစောက်ချောက်ခံနယ်မြေများဆိုပြီးတော့ကြီးညာတယ်။ဒီနယ်မြေဒီဗိတိချအစောက်ချောက်ခံလက်အောက်မှာရှိတဲ့အတွက်ကြောင့်ဝင်ရောက်ကျူးကျော်ခွင့်မပြုဆိုတဲ့ကြောင့်ဘာလဲဆိုရင်တွယ်ဝိုက်တဲ့ပုံစံနဲ့ကြီးညာလိုက်တာ။1824မှာဆိုရင်မြန်မာတပ်တွေကကစားနယ်အတွင်းကိုဝင်ရောက်တဲ့အခါမှာအင်္ဂလိပ်တပ်တွေနဲ့ရင်ဆိုင်တွေ့ပြီးတော့တိုက်ပွဲတွေစတင်ဖြစ်သွားတော့တယ်။အတူချေလို့ဒီပထမအင်္ဂလိပ်ကျူးကျော်စစ်တီ1824မှာဖြစ်ရုပ်1824မှာစတင်တယ်။ဘာကြောင့်ဖြစ်ပွားရလဲဆိုရဲကျိုးအကြောင်းအရာဒီဘိုးတော်ဘုရားလက်ထက်ကနေစတင်မယ်။ကျိုးပါလေဒီဘိုးတော်ဘုရားလက်ထက်ကနေစတင်တယ်ဟုတ်လားကျိုးဘိုးတော်ဘုရားလက်ထက်ဘာကြီးတော်လက်ထက်ဘာကြီးတော်လက်ထက်မှာမဏိပူရာအရင်နဲ့ပတ်သက်ပြီးရောအင်္ဂလိပ်မြန်မာဆက်ဆံရေးတွေမပြေခဲ့ဘူး။ပိတိုင်ကျုံမဏိပူရာစော်ပါမာဂျစ်စင်ကတော့ဗာကြီးတော်ရဲ့ဗိတိတ်သုံးဘဲကိုလာရောက်ဖို့ပြက်ကွက်ခဲ့တဲ့အတွက်ကြောင့်မဏိပူရာကိုမြန်မာတပ်တွေဆင်လွတ်တယ်မြန်မာတပ်တွေရဲ့စေလုံးမှုကိုကျွန်တော်တိုက်ခိုက်မှုကိုမခံနိုင်တဲ့အတွက်ကြောင့်မဏိပူရာစော်ဖားတီ
ก็ซานเนี่ยได้กูพิวเนี่ยก็ซานโซฟ้ากันเลยเจ้าอยู่เบียวเอ็งได้ไปเนี่ยจงเอ็งได้เรียนแล้วเอากูพิวเบียวกูนี่ตอนเนี่ยไอ้ที่การนี่จะสาดเบียวไปเลยตัวท้องเชียนน่ะเสร็จดีมาส่วนเอ๊ะประมาณตรงไต้หวันที่พิบาร์เลย แกอาจจะเชื่อรู้กันอากูพัฒนาส่งอาจารย์ยี่กูเสียบอยู่ไหมเชื่อรู้อาจารย์เนี่ยยี่เนี่ยประเดี๋ยวเบียวเลยเอ็งได้ยังมาเสียสัญญาจารอเจ้าสุยาเดทับบุบิโอสุยาลากเกเรปุโรหะเลทมาส่วนเจ้าปุโรหะเลทมาส่วนอาจารย์มาชินีเดเจ้าอาจารย์มาส่วนยี่มาเรียนเนี่ยมีเกเรสอบมาเสนอการเชิงอาจารอเอ็งก็เลยกูยี่ดีกูยูบิโอปองกันบุซีจินเดสวากูตียาเลยอาคามา บาจีโร่ก็มหาเป็นลูกหลานกูอาจารย์กูชิดแต่ในนี้สิเดอาจารย์สอบว่ากันเลยยามาจะเดียร์ใจใครมือกูมาแค่ไหนเป็นเนี่ยพี่ที่ชาลีทั้งกูพี่วิญญาณคุณลงเนี่ยพี่ที่ชาลีกันเลยอาจารย์สอบว่ากูคุณลงวิญญาณยามามีกูปองเงินชาหน้าบูด้วยกูยี่ดีพี่เดอด้วยจังเอ็งเลยยามาเสียสัญญาจารอเลยปูมูวิญญาณสุยาลากเกเร แกทำพี่เชื่อรู้กันใช่ไหมพี่จงอายุจีไหมอ๋อไอ้สิ่งนี้ยังนี่เลยใช่ไหมเจ้าอาจารย์เนี่ยเจ้าอาจารย์ยินเนี่ยปฏิบัติอย่างเงี้ยมีมาเสียสัญญาเอ้ยสิ่งนี้มาเจ้ายามาไปเหรอเจ้าใช่ไหมพี่จงกูทำเสียงนั่นแสดงนี่เลยแค่มาส่วนเองเงี้ยได้แต่เด็กอ่ะวันนี้จะเสียหลักจังแต่หน้าวันนี้ไม่เหงาเช้าท่าเลยด้วยจังปาจีรอกันใช่ไหมพี่จงมาสิ่งนี้เด้เองเงี้ยได้แต่เด็กกูได้ใครเพจจ้าสิเด้ ถ้าเป็นแม่เจ้ามาจ้าเลยใช่ไหมเว้ยยามาเจ้าดีอาสาเจ้ามาเจ้าดีก็อาสาใช่มาชี้ใครมาส่วนเองก็เลยเจ้าดีก็ใช่มาพิจงกูทำแบบเบียวได้ใครเต็มไปเปลี่ยนเนี่ยถ้าเจ้ามาเจ้าดีก็จ้าแล้วดูดีอาเจ้าชี้ได้เบียวใช่มาพิจงกูเปลี่ยนได้เต็มไปแค่ยาเลยใช่มาพิจงสัวก็จ้าแล้วยามาไปเพื่อเด้ถ้าเป็นแม่เองก็เลยดีก็ใช่มาพิจงมาเจ้าคุณจะมาพิจงมาส่วนเหรอกงมันดีไปเพื่อเด้สูบเบียวเงี้ยจู่จ่อลาเจ้าเพื่อเด้ ใช่ไหมพี่จงกูยามาเจ้าดีดูดีอาเจ้าเต็มไปปีน่าไปมาส่วนเองก็เลยยามาเสียสัญญาจ้าแล้วอาเจ้าเขาเดาปูบีอ๋อเต็มมาในวิธีเด้นอกจากมาเองก็เลยดีไปกันนี่จุดที่สิ่งท่าเรือได้จุดจอดสิ่งที่สาดเงี้ยเด้แกอาจจะเชื่อรู้กันอาเจ้าเย่ใช่ไหมพี่จงยี่จ้าเจ้านักคู่เพียบด้วยเจ้านักคู่อาเจ้าเชื่ออาเจ้าเก่งนักคู่เพียบด้วยแกอาลาบีเชื่อรู้กันเสพเพียบด้วยจริงไหม ท่องเสียงนั่นสิเลยแม้ง่ายนี่มาส่วนเองเป็นยังไงเจ้าลอร์ดแอนฮัตกายามาในงานเนี่ยเสพเพียบพี่จังหูแต่ยังวิ่งจีน่าไรเด้ยามาเจ้าดีกันเลยอาจารย์มันนี่บูราเสียงนานเนี่ยเราใครเสียงนานได้มาสู่อาจารย์คงใช้ปีอ๋อได้ใครจ่าเลยเราใครเสียงนานเป็นว่ายามูไต้หวันมาส่วนเองเอ็งก็เลยได้ยินในเนี่ยด้วยจ้าเป็นก็ล้านเนี่ยมาเจ้าเป็นก็ล้านเนี่ยมาเจ้าเป็นก็ล้านเนี่ยมากระเด็กอ่ะไอ้เอ็งก็เลยดีกันต้องลองชาวชาญดีจ้าเลย ถ้าเป็นแม่เลยเนี่ยยามาเจ้าดีก็ชิโก้สั่งเลยสิเดชิมาพิวเป็นเนี่ยเป้าหมายมาไว้เจ้าเจ้าหนี้กันเลยยามาเจ้าดีก็มหาเป็นนูลานเนี่ยยามวันนี้มีจีอุสารุก้าจีเจ้ากูเก็บอยู่ได้ใครเกิดเลยซาจีบอกกันไปอุสารเนี่ยเอ็งก็เลยเจ้าดีก็ยังคงกูยี่จ้าเนี่ยสิเดตได้ใครจ้าเลยยี่จ้ามาสิเดตได้ใครลาเลยยี่จ้าเนี่ยสิเดตได้ใครลาเลยเอ็งก็เลยเจ้าดีก็แม่อังจงมอดินส่งเนี่ยหันจีจงเนี่ยกูเต็มไปอยู่ยังคงกูเปลี่ยนไ
ตัดดีละสกปรกไปเกียร์เลยฮะเราจะมีสองตัวนี้ละสีบีอ๋อสกปรกไปเลยไอ้ที่เชื่อเองนี่เรียนยังงูยาวชุดเด็กเกี่ยมะจะมีมารีบ้านนี้สองเนี่ยดูดีมีสองตัวนี้ไปชุดเด็กเดี๋ยวไอ้ที่มีสองตัวนี้ก็สกปรกไปเลยเองนี่เรียนก็ช่วยเด็กก็ช่วยเด็กก็กงหน้าบ่มาส่วนแต่ส่วนไรจ้าเลย ยังกงเส้นยามาส่วนยามาดีอาจจะอยู่ยังกงอยู่ชั่วยังไงดีสาบอยู่แต่ใครเดี๋ยวเจ๊มายังกงมาไว้ชั่วใจเดี๋ยวเสบไว้มาส่วนยามาดีอาจจะมาลาเดี๋ยวอาจจะนี่เนี่ยอัดใจจังมาบันดูลาจะดีกันรักใครเส้นหน้ากันดีสกปรกอยู่ยังกงอาจจะลาอยู่ชิดยาเปลี่ยนเนี่ยแต่เป็นแม่ยังกงมีกูตายยามายามาจะดีกันจ้าเราอาจจะยังกูชอบไปเลยเสด็จจู่ดีชิมาเลยเสด็จได้ใครยาเลยปีนี้ยังกงเลยอาจจะชั่วชิดยาลาที่เดียวยังกูเป็นแม่หนีไปเจ๊ ถ้าเจ้าเชื่อพาเลยสุ่ยแต่เจ้าล่ะอารมณ์จีเสพเป็นแบบเจ้ายังเป็นแม่หนีไปที่เด็กเช้าก็ตะคุแล้วนายเชื่อจะเอ็งอะไรเนี่ยยามาจะดีดีแล้วนายเชื่อกว่าช้าละก็ตะคุเสียมาละเนี่ยเดี๋ยวจะยังงงงานในสกปรกอยู่ถ้าหนูชูงานในอยู่คู่กันเงี้ยเลยมหาบรรลุละกันนายงานกูจู่จ่อลาดูดีกูคู่กันต้องเล่นยังเนี่ยถ้าหนูอยู่ใต้เว็บมาเว้จ้าส่งเนี่ยเกี่ยวกับตัวเราต้องมีดูดีแต่ที่เชื่อมหาบรรลุละจ้าส่งเนี่ย เนี่ยเอาเลยตาลูกจะมีรูดีตัวไปฮัลโหลเจรูดีแต่หนูชูใจเว้ยมาเว้จ้าส่งเนี่ย
มาฮาเป็นนู่นล่ะจ้าซงบีเดเสียมาเนี่ยมาเดดีกาจ้าเราชมมาในเงี้ยแทบไปเดียวกูสู้ขาดเบี้ยแก่ยาเด้เอ็งก็เลยเดดีกาไอ้เสียมาจีจ้าหัวโจ๊บเสียจ้าเนี่ยมาในเงี้ยแทบไปกูชิดได้ใครเด็กขามาปีมิวกาเจียวปีมิวกูเลยเอ็งก็เลยเดดีกาได้ใครเต็มไปไหนตัวเด้ เอ็งก็เลยเดดีปีมิวกูเต็มไปไหนเจ้าเต็มไปเถอะขามายามาดีกาสิบปีเย็นบูด้วยสกากันนั่นดีทำไมเอ็งก็เลยดีกาจ้าเราเจ้าอาซาดูว่าเจ้ายามาดีปีไหนดาเถอะเดี๋ยวปีไหนดาเถอะปูเลยอควีดีกูอาซามาเถอะต้องสูดเถอะด้วยจังสิกาลงว่าอาซงมาเถอะเป็นเนสเลตไต่ไข่เนี่ยแก่ยาเลย ปีมิวอันนี้มาชินีเดวที่แกเอี่ยมมาส่วนใต้เวรีเจนเทอร์จะเพียบมาเลยเอ็งอันนี้เนี่ยมาเจ้าเอ็งก็เลยเดดีอธินาเลยด้วยจังปีมิวกูเปลี่ยนบิโอสุขภาพใจเลยนอกจากการไอเจ้าบ่าวดีสิไอตัวเอ็งก็เลยเดดีก็สิ่งที่เอ็งอาดิวนั่นแทบพีหรือแทบพีบิโออารมณ์เนี่ยเปลี่ยนใจใครใจเลยด้วยจังยามาเดดีก็เปลี่ยนบิโอสุขภาพใจเนี่ย เอ็งก็เลยเดียร์อันนี้เข้ามาจะปีนี้กูอันนั้นยาบีอ๋อจีจังยีจังเนี่ยเอี่ยวันนี้กูเซียนบีอ๋อสิ่งที่หลังเกิดจากเนี่ยแกอันนี้มาเชื่อดีวันนี้ปูซาจะช่วยสูจิอาจารย์ยี่นี่กูรำไหมเอ็งก็เลยดีกันนี่บีรอกันนี่บีอ๋อลิซังอาไม่เข้าอากามาชินีเดวันนี้ปูยากูยาวเตะข้ามายามาดีปะกันนี่บีอ๋อเอ็งก็เลยดีตั้งรูดมีกูนายโยยาบีอ๋อทั้งเชียร์นั่นเสียชอบฟีบวารีนั่นเสียลีมาสูวันนี้ปูซาจะช่วยสูเกเร อารมณ์มีชั่วสุดแก่เลยด้วยจังเอ็งก็เลยเนี่ยมาเนี่ยจ้ามาชินีเลยเสียบไปดีกาลิซงแก่เลยอาจจะวันนี้ปูซาจะชั่วสุดจีมาป่าวเนี่ยที่กาเสียดีกาไปเลยส่วนยามารีกาอาเดนมันนี่ปูละก็ชาเนี่ยยี่ขี้นี่มาวิ่งเอาปัตเตอร์เชมาพิวาวอาเดนมันนี่ปูละก็ชาเนี่ยมาปลุมิวปงเจ้ายี่ขี้นี่พี่นี่ปังสิลงว่ากูวิ่งเอาสุดไปจีมาพิวาสุดเลยเสียกูตั้งสุดแก่เลย ราคาเนี่ยตอนนี้นายเดต้าดีกูเลยเอ็งก็เลยดูการเจ้าเอ็งก็เลยดูปีเอ็มเอเนี่ยดีเอ็งก็เลยดีไปเนี่ยเนียสูบีอ่ะเลยตั้งสูงแก่เลยเสียดีกว่าเจ้าจะเสียที่ไอ้ตัวจังรูปการส่งช่วงบุตรเสียดีกว่าแต่ก็ได้จะดีดีกูเนี่ยมาดีกันปีเอ็มเนี่ยนายงานกูเสร็จเลยอาจารย์เลยท่าสยามเนี่ยยังไว้สาจูกูที่ช่างส่งสูงยานุพิธีเจ้าเอ็งก็เลยกันเจ้าเอ็งก็เลยกันเนี่ยมันงานลาบีว่าสาจูยังไว้สาจูเจ้าว่าจะบีว่ายังไว้กูแต่เนี่ยข
ကဲအဆိုချက်တို့ကစစ်တုံးတိမ်တိတိဖြစ်ပွားပြီဆိုရင်ကြောင့်ပြောင်းလဲတိုးတက်မှုမကြည့်ပဲနဲ့ခေတ်နောက်သားနေခဲ့တဲ့မြန်မာနိုင်ငံကနေရှင်းအင်္ဂလိပ်တွေနဲ့ရင်ဆိုင်ရတဲ့အခါမှာချုပ်နှိမ့်ခဲ့ရခြင်းဖြစ်တယ်။ဒါချက်တို့ဘာကြောင့်ပထမချက်တို့ပထမကျူးကျော်စစ်မှာဆိုရင်ဘာကြောင့်မြန်မာတွေအရင်နေရတဲ့လဲဆိုတဲ့အကြောင်းရင်း ကဲအဆိုချက်တို့ကစက်ကြည့်မယ်အောက်ပါအခုရှေ့ပြောပါတဲ့ပထမကျူးကျော်စစ်နဲ့ပတ်သက်ပြီးရောချက်တို့ဒီမေကွန်းလေးတွေကိုဖြည့်ကြည့်မယ်နံပါတ်1အင်္ဂလိပ်တို့ဒီမြန်မာတိုင်းငံလုံးကိုမြည်တိုးတင်းယူတဲ့နေ့နံပါတ်2ထောင်ရှေ့ရာတဆက်ကိုတွင်မနီပူလာတို့မြန်မာတပ်များအဘဲကြောင့်ဆစ်လုခဲ့တဲ့နေ့နံပါတ်3အင်္ဂလိပ်တို့ဒီရှမပြူကျွန်းတို့အဘဲကြောင့်ကျူးကျော်တဲ့နေ့ နံပါတ်4အင်္ဂလိပ်တပ်များသည်ရန်ကုန်တို့မြို့တို့ရှိတဲ့လာတဲ့နေ့နံပါတ်5အင်္ဂလိပ်မြန်မာပထမစစ်ပွဲမြို့တို့တီးဆုံးခဲ့တဲ့နေ့နံပါတ်6အင်္ဂလိပ်မြန်မာပထမကျူးကျော်စစ်တွင်မြန်မာတို့ချုံနေရခြင်းအကြောင်းအရင်းကိုရေးပါကဲအဆိုချက်တက်ကနေရှောက်တီမေကွန်းလေးတွေပေးထားတဲ့တက်ဆိုင်တဲ့အဖြေလေးတွေကိုလည်းဒီချိန်ကတခါတည်းပြောပြပေးသွားမယ် နံပါတ်1အင်္ဂလိပ်တို့သည်မြန်မာတိုင်းငံလုံးကိုမြေတို့တင်းယူခဲ့တဲ့နေ့အင်္ဂလိပ်တွေက1894မှာတကြိမ်1895မှာတကြိမ်1896မှာတကြိမ်မြန်မာနိုင်ငံကိုကျူးကျော်စစ်တုံးချိန်ပြုတ်ပြီးတော့တိုင်းငံလုံးကိုတင်းယူနိုင်ခဲ့တယ်။1894မှာမနီပူလာကိုမြန်မာတပ်တွေဘာကြောင့်ဆစ်လုခဲ့တာလဲ။ဘိုးတော်လက်ထက်ကမြန်မာတွေနန်းတင်ပေးခဲ့တဲ့မနီပူလာစော်ဖာမာဂျစ်စင်က ဘာကြီးတော်ရဲ့ဗီတိတ်တုံးဘဲကိုလာရောက်ဖို့ပြတ်ခွက်တဲ့အတွက်ကြောင့်1894မှာမနီပူလာကိုမြန်မာတပ်တွေဆစ်လုခဲ့ရတယ်။အင်္ဂလိပ်တွေကရှမပြူကျွန်းကိုဘာကြောင့်ကျူးကျော်လာတာလဲ။ရှမပြူကျွန်းကမြန်မာပိုင်ဖြစ်တယ်ဒါပေမဲ့အင်္ဂလိပ်တွေကကုမ္ပဏီပိုင်ဖြစ်တယ်ဆိုပြီးတော့ကျူးကျော်လာခြင်းဖြစ်တယ်။အင်္ဂလိပ်မြန်မာပထမစစ်ပွဲဘယ်လိုမျိုးပြီးဆုံးခဲ့တာလဲ။
အင်္ဂလိပ်တွေကနေပြီးတော့ကနေပြီးတော့၄၅မိုင်ခန့်အကွာမှာရှိနေတယ်ရန်နပူရောင်ကိုရောက်တဲ့အခါမှာမြန်မာပြည်ဘက်ကအင်္ဂလိပ်တို့တောင်းဆိုတဲ့များလာရောပြီးတော့၁၈၂၆ဖေဖော်ဝါရီ၂၄မှာရန်နပူစာချုပ်ချုပ်ဆိုခြင်းနဲ့အင်္ဂလိပ်မြန်မာပထမဆက်ပွဲပြီးဆုံးခဲ့တယ်။ အင်္ဂလိပ်တပ်တွေကရန်ကုန်ကိုဘယ်လိုမျိုးရှီတက်လာတယ်လဲ? အင်္ဂလိပ်တပ်တွေကရေချောင်းရှီချုပ်ရေချောင်းကနေပြီးတော့မန်အောင်ကျွန်း၊မော်တင်စိုးနဲ့ဟိုင်းဂျီကျွန်းတွေကိုသိမ်းပြီးတော့ရန်ကုန်မြို့အထိရှီတက်လာခဲ့တယ်။အင်္ဂလိပ်မြန်မာပထမကျူးကျော်စစ်မှာမြန်မာတွေချုံနဲ့ရခြင်းအကြောင်းရင်းကိုရေးရမယ်။ အင်္ဂလိပ်မြန်မာပထမကျူးကျော်စစ်မှာဆိုရင်အင်္ဂလိပ်တွေဘက်ကစီးပွားရေး၊လူမှုရေး၊စစ်ရေးအဖက်ဖက်မှာတာလုံနေတဲ့အတွက်ကြောင့် ချေလို့မြန်မာနိုင်ငံနဲ့နိုင်ချင်းမယ်ဆိုအဲ့ဒီခေတ်ကတော့မြန်မာနိုင်ငံဒီပြောင်းလဲတိုးတက်မှုမရှိဘူးခေတ်နောက်ကျနေတဲ့အတွက်ကြောင့်နေချင်းအင်္ဂလိပ်တွေနဲ့ချိုးပါလဲဆိုရင်တကယ်ကိုတိုးတက်ပြောင်းလဲနေတဲ့နေချင်းအင်္ဂလိပ်တွေနဲ့ရင်ဆိုင်တဲ့အခါမှာဆိုရင်ချုံနေရခြင်းဖြစ်တယ်။ခေဟုတ်ပြီအဲ့ဆိုဒီနေ့ဒီချိန်ကနောက်မိုင်းကာလစစ်ရေးရှင်တွေမှာရှိနေတဲ့ချေအင်္ဂလ
ဒီနေ့ဒီချက်ရဲ့တင်ငန်းစာကိုဒီနေရာမှာပဲရန်နာပါမယ်။ ဒီနေ့ဒီချက်ရဲ့တင်ငန်းစာကိုဒီနေရာမှာပဲရန်နာပါမယ်။အချိန်ပေးပြီးတော့ကြည့်ရှုပေးကြတယ်တအားတို့သမီးတို့ကသင်ချာလိုက်နာထောင်ပြီးတော့တခါလေးပဲရှဲကိုလိုအပ်တဲ့မဆူလေးတွေသိချင်ကန်လေးတွေကိုလုံဆောင်ပေးရမယ်။ဒီနေ့ဒီချက်ရဲ့တင်ငန်းစာကိုဒီနေရာမှာပဲရန်နာပါမယ်။အချိန်ပေးပြီးတော့ကြည့်ရှုပေးကြတယ်တအားတို့သမီးတို့အားလုံးကိုဒီချက်ကအထူးပင်ကျေးဇူးတင်ရှိပါတယ်။နောက်လာမယ့်ဗီဒီယို